ཨི་བོ་ཨ་ཀ་ཤ་ཝཱ་ཎི་ལེ་ཨིན། ཀ་སེ་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། གཙོ་གཞུང་ངི་གྲངས་ཉུང་མི་རིགས་སི་བློན་པོ་ཀི་རན་རི་ཇུ་ཇུའི་གཞུང་ངིས་ལ་དྭགས་ལ་དམིགས་བསལ་ལི་ནང་ང་སྐྱར་ཏེ་སལ་ལིན་ཡོད་མོལ་ཏེ་ནོག། ལ་དྭགས་སི་ནང་བཟའ་བཏུང་ངི་ནང་ང་ཚོང་ལས་མཛད་མཁན་ཚོང་པ་གུན་ལ་ཕུཌ་སེཕ་ཊི་སི་ཊེན་ཌར་ཌ་ནང་བཞིན་ཚོང་ལས་མཛད་ཅེས་ལ་བསླབ་བྱ་སལ་ལིན་ཞིག་དང་རྒྱབ་འགལ་མཛད་དེ་མི་མང་སི་ཁམས་བདེ་འཇིགས་པ་མཛད་ན་ཁྲིམས་ནང་བཞིན་ལ་སི་སྲུལ་ཅེས་སི་སྤང་ཕུད་དེ་ཡོད་དེ་ནོག། ལ་དྭགས་སི་ནང་ང་སའི་བར་པུ་ལིས་སི་ཊེ་ཤན་ཞིག་བཙུགས་ཅེས་ལ་གནང་བ་སལ་ཏེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། སྲིད་སྐྱོང་གཞོན་པ་བི་ཀེ་སག་སེ་ནི་ལ་དྭགས་སི་ནང་ང་ཕུཌ་སེཕ་ཊི་ཨེན་སི་ཊེན་ཌར་ནང་བཞིན་བཟའ་བཏུང་ངི་ཅ་ལག་གུན་སྤུས་དག་གི་ཚད་ནང་བཞིན་ཡོང་ཅེས་ལ་ཁྲིམས་དམ་པོ་ནང་མཉམ་པོ་སྲུལ་ཅེས་ལ་བཀའ་སྤེལ་ཏེ་ཡོད་དེ་ནོག། བཟའ་བཏུང་ངི་ནང་ཚོང་ལས་མཛད་མཁན་1880ཞིག་ག་ཕུཌ་སེཕ་ཊི་ཨེན་སི་ཊེན་ཌར་ཌི་ཚད་ནང་བཞིན་ཡོང་ཅེས་ལ་མོལ་ཏེ་ཡོད་མཁན་ནི་སྐོར་ལ་ཤད་ད་མཛད་དིན་ཞིག་དང་ཚད་ལྡན་མེད་མཁན་ཟོག་ཧྲེས་ཏེ་ཡོད་མཁན་གཙང་མ་མེད་པ་ཁམས་བདེ་གནོད་ཅེས་སི་འཇིགས་པའི་ནང་ང་ཡོད་མཁན་གུན་གཟིགས་ན་ཚིར་ནང་བཞིན་ཉེས་ཆད་བཀལ་ཅེས་སི་སྐོར་ལ་སྤང་ཕུད་དེ་ཡོད་དེ་ནོག། ཡང་ལ་དྭགས་སི་ནང་ང་བཟའ་བཏུང་གུན་མི་མང་སི་ཁམས་བདེ་མི་གནོད་ཅེས་ཡོང་ཅེས་ལོ་སྐྱེལ་ཐུབ་པ་ཅོ་ཅེས་ལ་བཀའ་སྤེལ་ཏེ་ཡོད་དེ་ནོག། འགལ་མཁན་གུན་ལ་པེ་ནེ་ཆད་པ་སྒོར་འབུམ་1ནེ་འབུམ་10ཚུགས་པ་བཀལ་ཅེས་མ་ཚད་བཙོན་ཁང་ངི་ནང་བཀག་ཅེས་སི་ཉེས་ཆད་གུན་ཁྲིམས་ནང་བཞིན་ཡོད་མཁན་ནི་སྐོར་ལ་ཤང་སྐུལ་ལ་མཛད་དེ་ཡོད་དེ་ནོག། གཙོ་གཞུང་ངི་གྲངས་ཉུང་མི་རིགས་སི་བློན་པོ་ཀི་རན་རི་ཇི་ཇུའི་ལ་དྭགས་ལ་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། ཁོང་ངིས་འབྲུག་པདྨ་དཀར་པོའི་སློབ་གྲྭའི་སིལ་ཝར་ཇུབ་ལི་སེ་ལེ་བྲེ་ཤན་དགའ་སྟོན་ནི་ནང་ང་སྐུ་མགྲོན་སི་ཚུལ་ལ་ཐུགས་ས་མཛད་དེ་ནོག། གཙོ་གཞུང་བློན་པོའི་གསུང་བཤད་སལ་ལིན་ཞིག་དང་ལ་དྭགས་སོགས་སི་ཡུལ་ལྗོངས་ལ་དམིགས་བསལ་ལི་ནང་ངི་དགོས་འདོམས་ཡོད་དེ་ནོག། ཡང་ཨི་ཐོག་ག་གཞུང་ངིས་འབད་བརྩོན་མཛད་དེ་ཡོད་མོལ་ཏེ་ནོག། སྐུ་ཞབས་ཀི་རན་རི་ཇི་ཇུའི་ལ་དྭགས་ལ་རྩ་ཁྲིམས་སི་ཁྲིམས་གྲངས་371ནང་བཞིན་དམིགས་བསལ་ལི་པྲོ་བི་ཞན་ཞིག་སལ་ཅེས་ཨིན་མོལ་ལ་མཛད། आर्टिकल 371 में आपको एक स्पेशल प्रोविजन देंगे। ये बहुत बड़ा कमिटमेंट है। आर्टिकल 371 कुछ स्टेट के लिए बना है। हमारे संविधान में जो प्रावधान है, तो पहले जो ऑटोनॉमस काउंसिल वगैरह जो देते हैं, वो उतना एम्पावर्ड नहीं है। तो अभी आर्टिकल 371 में स्पेशल प्रोविजन लद्दाख के लिए देने के लिए जो घोषणा किया है होम मिनिस्टर अमित शाह जी ने, मोदी जी के आशीर्वाद से, वो शेप लेने जा रहे हैं। और उसमें आप अभी जो तैयारी जो चल रहा है, आपका सात डिस्ट्रिक्ट बनना, पहले दो ही डिस्ट्रिक्ट थे, लेह और कारगिल। अभी सात डिस्ट्रिक्ट के साथ में सात काउंसिल, डेमोक्रेसी का ग्रास रूट में लोगों का एम्पावर करने के लिए जो भारत सरकार जो कर रहा है, आगे जाकर के आपको पूरे बच्चों को समझ में आ जाएगा कि आज भारत सरकार ने जो लद्दाख के लिए काम किया है, वो कितना जरूरी है, कितना मजबूत नींव रखा है। ལ་དྭགས་སི་ནང་ང་ཇམ་མུ་ཁ་ཆུལ་ལ་དྭགས་ཁྲིམས་ཁང་ཆེན་མོའི་བེན་ཞིག་བཙུགས་ཅེས་ལ་ཀེ་བི་ནེ་ཊི་གནང་བ་སལ་ཏེ་བདུན་ཕྲག་གཅིག་གི་དུས་ཚོད་ནང་བཞིན་ལ་དྭགས་སི་ནང་ང་བེན་ཞིག་བཙུགས་ཅེས་ལ་གནང་བ་མཛད་ཅེས་དང་ཐག་གཅོད་མཛད་ཅེས་པོ་སྲིད་སྐྱོང་གཞོན་པ་བི་ཀེ་སག་སེ་ནི་དགའ་བསུ་ཞུ་བ་མཛད་དེ་ཡོད་དེ་ནོག། ཁོང་ངིས་ལ་དྭགས་སི་ནང་མི་མང་སི་རེ་འདོད་གུན་འདྲ་འདྲ་ཅོ་ཅེས་ལ་སྲིད་བློན་ན་རེན་དར་མོ་དི་དང་ནང་བློན་ཨ་མིད་ཤ་གཉིས་ཀ་ཐུགས་རྗེ་ཆེ་ཞུ་བ་མཛད་དེ་ཡོད་དེ་ནོག། སྲིད་སྐྱོང་གཞོན་པའི་ཁྲིམས་ཁང་ཆེན་མོའི་ལྡན་ནི་ཀ་མི་མང་གུན་ལ་འོས་པ་ཐོབ་བཅུག་ཅེས་ལ་ཤེས་རབ་སི་ལ་ཚིར་མཛད་ཅེས་ནི་མི་མང་གུན་ལ་དུས་ཆ་ཡོང་དང་གཞན་ཡང་འགྲོ་སོང་གུན་སྐྱོབ་ཅེས་དང་ལ་དྭགས་སི་ཁྲོམ་མི་རེ་རེ་འོས་པ་ཐོབ་བཅུག་ཅེས་ལོ་སྐྱེལ་ཐུབ་པ་ཅོ་ཅེས་ལ་ལ་ཚིར་མཛད་ཅན་ཅིག་ཐེ་མཛད་དེ་ཡོད་དེ་ནོག། GI user certification ནི་སྐོར་ལ་འཐག་བཟོ་དང་ལག་བཟོའི་ལས་ཁུངས་ཀྱི་ཕྱོགས་ནེ་ཧ་གོ་བཏང་ཅེས་སི་སྒྲིག་རིམ་ཞིག་ལེ་ནང་ང་གྲ་སྒྲིག་མཛད་དེ་ནོག། འི་སྒྲིག་རིམ་པོ་བཟོ་གྲྭ་ཁང་དང་ཚོང་ལས་སི་ངེས་སྟོན་པ་བསོད་ནམས་ནོར་བུའི་དབུ་བཞུགས་སི་ནང་ང་གྲ་སྒྲིག་མཛད་དེ་ནོག། ཨིན་ན་དུས་ལ་ལ་དྭགས་སི་ནང་GI ཊེག་ཅན་ནི་ཐོན་སྐྱེད་དི་ཅ་ལག་གུན་ལ་དམིགས་བསལ་ལི་ལ་དྭགས་ལེ་ནེ་ཀ་ Authorized User Registration ལས་འགུལ་ཅིག་སྲུལ་ཏེ་ནོག། ཡང་GI tag user certification ལེན་ཅེས་ལ་བཟོ་ལས་མཛད་མཁན་བཟོ་པ་20ཞིག་དང་པྲོ་ཌིའུ་སར་གུན་ཐུགས་ཁག་ལེན་ཏེ་ནོག། ནུབ་རའི་རྫོང་ངི་ནང་ང་སློབ་གྲྭའི་ཡོན་ཏན་ནི་ལས་ཚིར་གུན་ནི་སྐོར་ལ་ཡང་ཡོན་ཏན་གཙོ་གནས་སི་ལས་ཚད་གུན་ནི་སྐོར་ལ་རྫོང་དཔོན་མུ་ཀུལ་བི་ནི་ཝལ་ལི་བསྐྱར་ཞིབ་མཛད་དེ་ནོག། འི་དུས་ནུབ་རའི་ལྗོངས་སི་ཡོན་ཏན་ལས་ཁུངས་སི་དཔོན་པོ་བསོད་ནམས་སྒྲོལ་དཀར་རི་ནུབ་རའི་ནང་ང་ལས་བྱེད་པའི་གྲངས་ཀ། རེ་ཛི་ཌེན་ཤལ་ཧོས་ཊེལ། སློབ་ཕྲུག་གི་གྲངས་ཀ། མི་མང་སི་ཕིའ་དཔེ་མཛོད་ཁང་། ཀོ་ཀ་རི་ཀུ་ལར་ཨེག་ཊི་བི་ཊི་སྲུལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད་དེ་ནོག། ནུབ་རའི་ནང་ཡོད་མཁན་ནི་འཆར་གཞི་ ནི་པུན་བྷ་རད་མི་ཤན། PM པོ་ཤན། ས་མ་གྲ་ཤིག་ཤ། ICT ལེབ། ཕྲི་ཡུ་ནི་ཕོམ་ཐེ་ཏེ་ས་མ་གྲ་ཤིག་ཤ་ནང་བཞིན་དགེ་རྒན་སྐོས་ཏེ་ཡོད་མཁན་གུན་ནི་སྐོར་ལ་ཤད་ད་མཛད་དེ་ནོག། ཨིན་ན་ཚོགས་པའི་སྐབས་རྫོང་དཔོན་ནིས་ནུབ་ར་རྫོང་ངི་ནང་ང་རྫོང་ཁག་གསུམ་ཀའི་ནང་ང་ཡོན་ཏན་ནི་སྐལ་ལས་གུན་སེལ་ཅེས་ལ་ཟླ་བ་རེ་ཀེམ་གྲ་སྒྲིག་མཛད་ཅེས་ལ་བཀའ་སྤེལ་ཏེ་ནོག། ཨིན་ན་ཚུལ་གུན་ཨ་ཀ་ཤ་ཝཱ་ཎི་ལེ་ན་སན་ཅེས་ལ་ཕུལ་ལིན་ཅིག་དང་ཨིན། དབུས་གཞུང་མངའ་སྡེའི་ནང་ང་ཌི་ཇི་ཊལ་ལི་སྲུང་སྐྱོབ་བརྟན་པོ་ཅོ་ཅེས་ལ་སའི་བར་པུ་ལིས་སི་ཊེ་ཤན་ཞིག་བཙུགས་ཅེས་ལ་སྲིད་སྐྱོང་གཞོན་པ་ཝི་ཀེ་སག་སེ་ནའི་སྣང་བ་སལ་ཏེ་ཡོད་དེ་ནོག། ཨི་གུན་ཨོན་ལའིན་ནི་ཀ་མགོ་སྐོར་དང་ཌི་ཇི་ཊལ་ཨེ་རེསྚ་ཙོགས་སི་སྐལ་ལས་གུན་རྒྱས་སིན་ཡོད་མཁན་ནི་ལན་ནི་ཀ་མཛད་ཅེས་སི་ཐག་བཅད་ལེན་ཏེ་ཡོད་དེ་ནོག། ལེ་ནང་ང་ཕྲུ་གུ་བུ་སྐལ་ལ་ལེན་ཅེས་དང་ལྟ་བེར་མཛད་ཅེས་སི་སྐོར་ལ་སི་ཊེག་ཧོལ་ཌར་པྲོ་གྲམ་དང་ཀོན་སལ་ཊེ་ཤན་པྲོ་གྲམ་ཞིག་གྲ་སྒྲིག་མཛད་དེ་ནོག། ཨི་བོ་ཕྲུ་གུ་ཕན་བདེ་ཀ་མི་ཊི་དང་སྤྱི་ཕན་བདེ་དང་ཊྲའི་བལ་ལས་ཁུངས་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཨི་སྒྲིག་རིམ་མི་སྐབས་ནང་ཚང་ཞིག་བརྒྱུད་དེ་ཕྲུ་གུ་ཞིག་ག་ལྟ་བེར་བཏང་ཅེས་སི་ཕོ་སི་ཊར་ཀེར་ཨེན་ཨེ་ཌོབ་ཤན་ནི་སྐོར་ལ་ཕྲུ་གུ་སྲུང་སྐྱོབ་བི་ཁྲིམས་2015་ནང་བཞིན་ཚིར་ཁ་སྣ་ཚོགས་ཤིག་ཡོད་མཁན་གུན་དང་ Adoption Regulation and Framework of the Central Adoption Resource Authority སྐོར་ལ་ཧ་གོ་སྤེལ་ཏེ་ནོག། ཨི་ནང་ང་ལ་དྭགས་ནང་པའི་ཚོགས་འདུ། ཨན་ཇུ་མན་ཨི་མ་མི་ཡ། ཨན་ཇུ་མན་མོ་ནུལ་ཨིས་ལམ་ཐེ་ཏེ་གཞན་ཡང་སྤྱི་ཚོགས་སི་ཕན་བདེ་ནང་ཕྱག་ལས་མཛད་མཁན་ཚོགས་པ་གུན་ནི་འཐུས་མི་གུན་ཐུགས་ས་མཛད་དེ་ནོག། དབུས་གཞུང་མངའ་སྡེའི་ནང་ང་མཐོ་རིམ་ཡོན་ཏན་ནི་ལས་ཁག་གི་ནང་སློབ་ཕྲུག་གུན་ལ་སྤུས་དག་གི་ཡོན་ཏན་རང་ཡུལ་ལ་དྭགས་སི་ནང་ཐོབ་བཅུག་ཅེས་ལོ་ཁེལ་ཐུབ་པ་ཅོ་ཅེས་ལ་སློབ་སྦྱོང་སོ་སོ་དང་གྲ་སྒྲིག་རྒྱས་པའི་ཐོག་ནས་མཛད་དེ་ཡོད་མཁན་ནི་སྐོར་ལ། ལ་དྭགས་གཙུག་ལག་སློབ་གཉེར་ཁང་ངི་ཝའིས་ཅན་སི་ལར་པྲོ་ཕེ་སར་ས་ཀེད་ཁི་ཤུ་རེ་ཤད་ད་མཛད་དེ་ནོག། ཁོང་ངིས་ལ་དྭགས་སི་ཕ་མ་དང་སློབ་ཕྲུག་གུན་ལ་ཡུ་ནི་ཝར་སི་ཊི་ཨོབ་ལ་དྭགས་སི་ནང་ང་སྐབས་ཡོད་མཁན་གུན་ལེན་ཅེས་ལ་ཞུ་བ་ཕུལ་ཏེ་ནོག། ཡང་ཝའིས་ཅན་སི་ལར་རི་ཡུ་ནི་ཝར་སི་ཊི་ནང་ང་བརྟག་དཔྱད་དི་ཐོག་ནས་ལ་ནི་བཟོ་ཡར་རྒྱས་བཏང་ཡོད་མཁན་ནི་སྐོར་ལ་འཕྲོ་མཐུད་གིན་ཅིག་དང་བརྟག་དཔྱད་དང་འབྲེལ་ཏེ་ལས་རྩིས་སྲུལ་ཅེས་ལ་པེ་ནེ་བྱེ་བ་4་འགྲོ་སོང་ཅོ་ཡིན་ཡོད་མཁན་དང་གཞན་ཡང་གྲ་སྒྲིག་རྒྱས་པ་དང་སློབ་སྦྱོང་ངི་ཐོག་ནས་གྲ་སྒྲིག་གུན་ནི་སྐོར་ལ་ཤད་ད་མཛད། Study in university of Ladakh, जैसे government of India का प्रोग्राम चल रहा है study in India, वैसे ही मैं अपने लद्दाख के भाई बहन और सारे मित्रों को बताना चाहूंगा, study in University of Ladakh, we have state of art facility. हमारे पास चार कैंपसेस हैं जहां एकेडमिक्स हम परस्यू करते हैं और चार कैंपस और हैं जहां पे हमारे एग्रीकल्चर का रिसर्च होता है, KVK। तो ये जो चार कैंपस है, यानी कि दो कारगिल में है, एक ये जो जहां हम आपसे बात कर रहे हैं कारगिल का यूनिवर्सिटी ऑफ लद्दाख का कैंपस, और एक एग्रीकल्चर का कैंपस शहर में है। एक एडमिशन लिया है एग्रीकल्चर में, BSc agriculture, BSc horticulture and BSc fishery. तो एक वो बात, आज के दौर में हम इस कैंपस की बात करें तो हम सारे बच्चों को ये जो नए कोर्सेज दे रहे हैं उसमें हॉस्टल देने की भी पूरी कोशिश कर रहे हैं। नियम से जो बच्चे शहर में रह सकते हैं उनके लिए हम तीन बसेस चलाते हैं। तो एक तो ये हो गया, हमारे पास 171 बेडेड हॉस्टल्स का हमने प्रपोजल जमा किया है ministry of tribal affairs में। तो इससे क्या होगा कि वो अगर हॉस्टल मिलते हैं तो हमारे पास रहने की सुविधा हो जाएगी। एक जो प्रपोजल अभी हमारा अंडर प्रिपरेशन है वो international guest house का है कि बाहर से जो गेस्ट आते हैं वो उसमें रहेंगे। གཞུང་ངི་སློབ་གྲྭ་ཁང་13་མ་སྐྱེལ་འདྲེན་ནི་ཕིའ་སྐུལ་བཱས་ས་གནས་ཡར་རྒྱས་སི་ཕཱན་ཌི་ནང་ནེ་མེམ་བར་པར་ལི་མེན་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་ལི་སལ་ཁན་ནི་ནང་ནེ་སྐུལ་བཱས་གཉིས་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ང་སལ་ཅེས་པ་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ཝའིས་ཅན་སི་ལར་པྲོ་ཕེ་སར་ར་ཇེཤ་རན་ཇན་གཙོས་པའི་ལས་བྱེད་པ་དང་སློབ་ཕྲུག་གུན་ནི་ཕྱོགས་ནེ་ཨེམ་པི་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུ་མཛད་དེ་ནོག། ཡང་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་བརྟན་པོ་ཅོ་ཅེས་དང་སློབ་ཕྲུག་གུན་ནི་ཕན་བདེ་ཐོག་ག་དུས་རྒྱུན་རོགས་མཛད་ཅེས་པ་ཐུགས་རྗེ་ཆེ་ཞུ་མཛད་དེ་ཡོད་དེ་ནོག། ན་ཤ་མུག་ཏ་བྷ་རད་ཨ་བྷི་ཡན་ནང་བཞིན་ཀར་གིལ་རྫོང་ངི་པུ་ལིས་སི་ཕྱོགས་ནེ་ཌྲག་ཨེ་བིའུས་གནོད་སྐྱོན་གུན་ནི་སྐོར་ལ་སློབ་ཕྲུག་དང་གཞོན་ནུ་གུན་ལ་ཧ་གོ་བཏང་ཅེས་སི་སྒྲིག་རིམ་ཅིག་གྲ་སྒྲིག་མཛད་དེ་ནོག། ཧ་གོ་བཏང་ཅེས་སི་སྒྲིག་རིམ་ཤུགས་ཆེ་ཅོ་ཅེས་ལ་བ་རུ་གྲོང་ཁྱེར་དང་ཌིག་རི་ཀོ་ལེཇ་ཀར་གིལ་ལི་གཉིས་ཀོའི་ནང་ང་ཕྱག་རྟགས་ཀྱི་ལས་འགུལ་ཅིག་སྲུལ་ཏེ་ནོག། ཡང་སབ་སི་ཊེནས་ཨེ་བིའུས་ཁྱད་ངན་པའི་སྐོར་ལ་ཧ་གོ་སྤེལ་ཏེ་ནོག། ཨ་ཀ་ཤ་ཝཱ་ཎི་ཀར་གིལ་ལི་ཕྱོགས་ནེ་ཟངས་དཀར་རི་ཀོ་ལེཇ་ཅི་ནང་ཇེམས་ཨོཕ་ཨིན་ཌི་ཡ་ཅེ་ལེནཇ་སི་སྐོར་ལ་ཧ་གོ་བཏང་ཅེས་སི་སྒྲིག་རིམ་ཅིག་གྲ་སྒྲིག་མཛད་དེ་ནོག། ཨི་དུས་གཞན་ཡང་མཁས་པ་གུན་ནི་ཁྲོད་ཨ་ཀ་ཤ་ཝཱ་ཎི་PTC ཟངས་དཀར་བསྟན་འཛིན་དབང་ཕྱུག་གི་ཇེམས་ཨོཕ་ཨིན་ཌི་ཡ་ཅེ་ལེནཇ་སི་སྐོར་ལ་ཤད་ད་མཛད་དེ་ཅིག་དང་ཝེབས་ཨེབ་བརྒྱུད་དེ་ཐུགས་ཁག་ལེན་ཅེས་ལ་རེ་ཇིས་ཊྲེ་ཤན་མཛད་ཅེས་སི་ཚིར་ཁ་གུན་ནི་སྐོར་ལ་ཧ་གོ་སྤེལ་ཏེ་ནོག། ཡང་ཨི་ཙོགས་སི་པི་ལེཊ་ཕོརམ་ང་ཐུགས་ཁག་ལེན་ཅེས་ལ་སློབ་ཕྲུག་གུན་ལ་རང་རང་ངི་རིག་རྩལ་གུན་གཟིགས་ར་ཕུལ་ཅེས་ལ་སྤོབས་པ་སལ་ཏེ་ནོག། སྟིང་མཇུག་པའི་ཀ་ནེ་ཚུར་ཁག་ཅན་གུན་ཡང་ལན་ཅིག་སན་ན་མཛད། གཙོ་གཞུང་ངི་གྲངས་ཉུང་མི་རིགས་སི་བློན་པོ་ཀི་རན་རི་ཇུ་ཇི་གཞུང་ངིས་ལ་དྭགས་ལ་དམིགས་བསལ་ལི་ནང་ང་སྐྱར་ཏེ་སལ་ལིན་ཡོད་མོལ་ཏེ་ནོག། ལ་དྭགས་སི་ནང་ང་བཟའ་བཏུང་ངི་ནང་ང་ཚོང་ལས་མཛད་མཁན་ཚོང་པ་གུན་ལ་ཕུཌ་སེཕ་ཊི་ཨེན་ཌ་སི་ཊེན་ཌརཌ་ནང་བཞིན་ཚོང་ལས་མཛད་ཅེས་ལ་བསླབ་བྱ་སལ་ལིན་ཅིག་དང་རྒྱབ་འགལ་མཛད་དེ་མི་མང་སི་ཁམས་བདེ་འཇིགས་པ་མཛད་ན་ཁྲིམས་ནང་བཞིན་ལ་རྩིས་སྲུལ་ཅེས་སི་སྤང་ཕུད་དེ་ཡོད་དེ་ནོག། ལ་དྭགས་སི་ནང་ང་སའི་བར་པུ་ལིས་སི་ཊེ་ཤན་བཙུགས་ཅེས་ལ་སྣང་བ་སལ་ཏེ་ཡོད་དེ་ནོག། ཨིན་ན་དང་མཉམ་པོ་ཨ་ཀ་ཤ་ཝཱ་ཎི་ལེ་ནེ་ད་འབྲེལ་གནས་ཚུལ་དོན་ཀ་ས་ད་འབྲེལ་ཆ་སན་ན་མཛད།